ब्रह्मं तस्मै श्री गुरवे नमो नमः हा हा गणे रुद्रे अंबिके भास्करे तथा भिन्ना भिन्नम न करते मम पंचदेव नमोस्तुते तथा नमः तस्मै नमो नमः हे हे अनंत नाम तोर अपार महिमा गो अपार महिमा प्रथम रे दुर्गा देवी द्वितीय रे उमा तृतीय रे कांतायनी चतुर्थे रुद्राणी मा चतुर्थे रुद्राणी पंचम रे होइलु मा शिवंक घरणी सप्तमे कौमारी सप्तमे कालिका मा सप्तमे कालिका अष्टमे जय चंडी नवमे अंबिका दशमे ब्राह्मणी मालो 11 पार्वती मा 11 पार्वती द्वादश रे जोगी माता त्रोरे भगवती चतुर्दशे त्रिपुरा मा 15 मंगला मा 15 मंगला 16 सुकुमारी मालो 1 बला सुनो है गायक देई मन कर्ण सुनो है गायक देई मन कर्ण देई मन कर्ण गोटिए प्रश्न रे बळी गला मन गोटिए प्रश्न रे बळी गला मन मन देई सुनो मोर गायक भाई पचारुछि आज्ञा मते दियो बताई पचारुछि आज्ञा मते दियो बताई आरो आरो होइला दुध आरो आरो होइला दुध एसेर नथिला पुणी किछि भी दोष एसेर पुणी आज्ञा किछि भी दोष एसेर पुणी आज्ञा न होला किसो एसेर पुणी आज्ञा न होला किसो एहार अर्थ आज्ञा दियो बताई आज शुणुथिबे सभा जाई भाई आपण कौन ब्रिटिश देशर प्रश्न पचारे मत लगे इंग्लिश प्रश्न गला इंग्लिश रे कहला इंग्लिश रे कौन आर आर लगे युद्ध के मु जानी नहीं आज्ञा हाँ आज्ञा इंग्लिश रे इंग्लिश आज्ञा कहनी ओडिया रे कहि नहीं ओडिया रे अर्थ आर आर लगे लगे युद्ध केनी कार मु जानी आज्ञा आंकर तंकर आज्ञा आर आर पुणी लगे युद्ध कहीं कथार कहती कथार कह कथार कह दियो हे कथार कहि आर आर होइला युद्ध हाँ आर आर होइला युद्ध आर प्लस आर लगे युद्ध एसर किछि नथिला दोष एसर किछि नथिला दोष हेचर किछि नहला किस एसर किछि नाही नथिला दोष हेचर किछि नहला किस आर आर लगिला युद्ध
ଏସର ନଥିଲା କିଛି ଦୋଷ ଏସର ନଥିଲା କିଛି ଦୋଷ ହେଚରେ ନହେଲା କିସ ହେଚରେ ନହେଲେ କିସ ହାଁ ହେ ହାଁ ଆଚ୍ଛା ଏ ହେ ପୁଣି ଲାଗିଲେ ଯୁଦ୍ଧ ଆଜ୍ଞା ହଁ ନରସିଂହ ମାଠ ଗୋଟିଏ ପଦ ଲେଖିଲେ ହଁ ତୁଲ୍ୟକୁ ତୁଲ୍ୟ ପୁଣି ସମାନେ ପରକାଶୀ ଜାନକୀ ମଧୁ ଫେଣା ଶ୍ରୀରାମ ମଧୁମାଛି ଏଣେ ଗାଇବାକୁ ଇଚ୍ଛା କିନ୍ତୁ ଆଜ୍ଞା ଭଲ ପାଉନି ହଁ বসে পাশে হই মধু ব্রতে বাণী সরস সরকি শ্রুতে বসাই ভাসাই দতন বসাই মোহঠারে চিতে রে বরাঙ্গি কিম্পা কৃপা মোহঠারে চিতে আজ্ঞা রাবণ সীতামাতা বাজানিয়ন রাবণ সীতামাতাଙ୍କୁ ହରଣ କରି ଆଜ୍ଞା ଅଶୋକ ବନରେ ରଖିଲା ବହୁତ ପ୍ରକାର ରାମଙ୍କ ଠାରେ ଆଶା ଭାଙ୍ଗିବାକୁ କଟୁ ବାକ୍ୟ କହିଲା ତଥାପି ସୀତାମାତା ମାନିଲେ ନାହିଁ ହଁ ଆରେ ରାବଣର ବାଣୀ ଶୁଣି ଠାକୁରାଣୀ ବୋଇଲେ ଆରେ ପାମର ରାମ ଜାଣିଥିଲେ ଜୀବନେ ନଥାନ୍ତୁ ସୀତା କହିଲେ ତମେ କ'ଣ ମର୍ଦ୍ଦ ବଣି ଆଜ୍ଞା ତମେ ଗୋଟେ ଚୋର ନାଉ ଆରେ ରାବଣର ବାଣୀ ଶୁଣି ଠାକୁରାଣୀ ବୋଇଲେ ଆରେ ପାମର ରାମ ଜାଣିଥିଲେ ଜୀବନେ ନଥାନ୍ତୁ ତୋର ନଥାନ୍ତା ଲଙ୍କାପୁରରେ ନାଶ ଯିବ ସଙ୍ଗଦ ରାମ ସଙ୍ଗଦ କଲୁ ବିବାଦରେ ନାଶ ଯିବ ସମ୍ପଦ ଦୁରାଚାର ଦୃଷ୍ଟ ଯେବେ ଜାଣିଥାନ୍ତି ରାମ ଏ ମାରି ମତେ ନିଚେ ଘେନି ଯିବେ ରାମଙ୍କର ବାଣ ଟାଣରେ ଆରେ ଦୁଷ୍ଟ ବର୍ବର ତୋର ଲଙ୍କା ହେବ ନାର ଖାରରେ ଆରେ ଦୁଷ୍ଟ ବର୍ବର ଏସବୁ ଗାଇବାକୁ ଇଏ ନାହିଁ ଭାଇ କବିଙ୍କର ଲେଖା ଭୁଲ ଗାଇଲେ ଦୋଷ ହଉ ଆର ପାଉଣି ଆର ଲାଗିଲେ ଯୁଦ୍ଧ ଆରେ ଏମ୍ ରାମ ଆଜ୍ଞା ତୁଳା ରାଶି ରାମଙ୍କର ଆରେ ବି ଏନେ ରାବଣ ତୁଳା ରାଶି ରାବଣର ତୁଳାକୁ ତୁଳା ପୁଣି ଲାଗିଲେ ଯୁଦ୍ଧ ଆହୁରି ଏସେଟିଏ ସୀତାର କିଛି ଯେ ନଥିଲା ଦୋଷ ସୀତା ମାତାଙ୍କୁ ଯେବେ ହରିଣେଲା ରାବଣ ମର୍ଯ୍ୟାଦା ପୁରୁଷ ଯେ ରାମ ସଂଘ ମର୍ଯ୍ୟାଦା ପୁରୁଷ ଯେ କରିଲେ ଥିଲେ ରଣ ରାମ ଆଉ ରାବଣର ଯେ ଯୁଦ୍ଧ ହେଲା ସୀତା ମାତାଙ୍କ କିଛି ଦୋଷ ନଥିଲା ଏଣେ କ'ଣ ହେଚେ କ'ଣ ହେଚେ କ'ଣ ହେଚେ କ'ଣ କହିଥିଲ ହେଚରେ ନଥିଲା କିଛି ହେଚେ ନଥିଲା କିଛି ହେଚେ ବଇଲେ ଭକ୍ତ ହନୁମାନ ଏଣେ ହେଚେ ବଇଲେ ଯେ ଭକ୍ତ ହନୁମାନ କିଛି ହେଲେ ଦୋଷ ତାଙ୍କର ନଥିଲା ବହନ କହିଲେ କି ତୁମ୍ଭର ମନ ଯିବ ପାଣି
ସୁନ୍ଦର ଦେବତା ସୁନ୍ଦରରେ ଦିଅନ୍ତୁ କହି ଯାହା କହିଗଲ ଆଜ୍ଞା ପାଇଗଲା ମନ ହେ ପାଇଗଲା ମନ